መርሐባ ብኩም ሰንሙያም ሓይሳም ወሓይሳት መተንስየትና፣ እግል ለሰዓት ለዱሉይ ለሀለ አኽባር ቀድምኩም። ውዛረት ዓፍየት ሕማም ቢልሃርዝያ እግል አስረቶት ነሻጣት ወደ ህሌት። ውዛረት ዓፍየት ሰነት 2025 ሕማም ቢልሃርዝያ ምን ኤርትርያ እግል ልስረት ለለአደምዕ ወራታት ወደ ክምሰል ህሌት መስኡል መታብዐት እህትማም ለሐግለ ሕማም ትሮፒክ አሰይድ ምሕረተአብ አብርሃ ሸርሐ። ምስል ኤሪና ተለወደያ ሙቃበለት አሰይድ ምሕረተአብ ምን ሰነት 2014 አስክ ሰነት 2015 እት 58 ሙዲርያት እበ ለገብአት ድራሰት፣ እት 28 ሙዲርያት በህለት ማይ ዓይኒ፣ ደቀምሐረ፣ ዐዲ ኳላ፣ ድባርዋ፣ ሰገነይቲ፣ መንደፈራ፣ እምኒ ሓይሊ፣ ሰንዓፈ፣ ዐዲ ቀይሕ፣ ማይ ምነ፣ ጸሮና፣ ዐረዛ በህለት ዲብ እቅሊም ግብለት፣ እት እቅሊም ዐንሰባ፣ ዲብ ዐድ ተከሌዛን ወሐልሐል፣ ዲብ እቅሊም ጋሽ በርካ፣ ሞልቂ፣ ፎርቶ ሳዋ፣ ሃይኮታ፣ ገሉጅ ወለጎ ዐንሰባ፣ ዲብ እቅሊም ቅብለት በሐር ቀያሕ፣ ሽዕብ፣ ግንዳዕ፣ ባጽዕ ወፈሮ፣ ዲብ እቅሊም ምግብ ህዬ፣ ሙዲርያት በሪኽ፣ ሰረጀቓ፣ ጋላ ነፍሒ፣ ቅብለት ምውዳቅ ጸሓይ ወግብለት ምፍጋር ጸሓይ አስመራ ለትረከበ ሐብረ ሸርሐ። ክለ ጅንስ ሕማም ቢልሃርዝያ ክምሰል ሀላ፣ ለዎሮት እት 27 ሙዲርያት ለልትረኤ እግል አምዓይት ወአስራሩ ክምሰልሁመ፣ እግል ከብደት ለለአደምዕ ገብእ ዲብ ሀላ፣ ለካልኣይ ህዬኒ እት ሐጀር ሙዲርየት ጎርሉጅ ለልትረኤ እግል ከላዊ ወሐማት ለለአደምዕ ክምሰልቱ ሐቆለ ሸርሐ፣ እብ ሽንከደን እት ማይ ክምሰል ልትሓበር፣ እብ ገበይ ተብዔናይ አስክ ከርስ ቀርበት ክምሰል ለአቴ ወለአደምዕ ለሸርሐ ሰይድ ምሕረተአብ፣ ቅርጨት ደም ለተሓበረ እቱ ፍጋር ውሽን፣ ተዐብ ገሮብ፣ በራደት ገሮብ፣ ለህበት፣ ሕካክ ቀርበት ለወዴ፣ አስክ ሰረጣን ለለአበጽሕ መጸት ሐማስ አሻይር ክምሰል ቡ፣ እት ገሌ ሄኒ ለገብአ ልግበእ አሻይር ክምሰል አለቡ አፍሀማ። ቢልሃርዝያ አስክ እላ ለገብአት ክታበት ክምሰል ኢትመህዘት እግሉ እንደ ሐበረ፣ ውዛረት ዓፍየት እሊ ሰበብ ምስክነ ሞት ወብዕድ ጋብእ ለሀላ ሕማም እግል ዳፍዖት ወአስረቶት ሂበት ስራይ እት መዳርስ ወኮም ወቀሎት ፈሀም ሰብ መቅደረት ዓፍየት ለሚድ ሽቅል አብደዮት ተብዕን እሊ ሕማም እሊ ለመስል እስትራቴጅያይ እንደ አፍገረት፣ እብ እህትማም ትከድም ክምሰል ህሌት ወአስክ እላ ለተአትናይት ፍገሪት ክምሰል ትረከበት ምኑ አከዳ። መስኡል መዳፍዐት እህትማም ለነቅሰ ምኑ ሕማም ትሮፒክ አሰይድ ምሕረተአብ አብርሃ እት ደንጎባ፣ ውዛረት ማይ ሐምስ ሰነት ጌማም ወእትላ እብ ብዝሐ እሊ ሕማም እሊ ለልትረአተን መዳርስ ድራሰት እግል ትውዴ ክምሰልቱ እንደ ሸርሐ፣ ለሕማም እሊ ማይ እብ ብዝሐ ዲብ ሀለ እቱ ድዋራት ሰበት ለዐዴ፣ ለገብአ ልግበእ መዋጥን እት ለኢለአምሩ ድዋራት እግል ኢለሐምስ ፋና። መንፈዐት ወአትሐዘዮት ተስጂል ወሲቀት ለከስስ መሕበር ጎማት ዲብ ዮም 5 ኖቨምበር ዲብ መዲነት ባጽዕ ገብአ። እታ መስኡሊን አፍራዓት፣ ሙዲሪን ሙዲርያት፣ አንፋር ውዛራት ወመሓብር እተ ለሻረከው እቱ መሕበር ጎማት፣ ታሪክ ተስጂል ኖታዮን ክምሰልሁመ፣ እብ ክሱስ ፈሀም ወመዋጥኒን እንደ ዐበ እት በርናምጅ ብንየት ወጠን ዶሮም እግል ለቀድሞ መትፋቀድ ትቀደመ። እተ ተውዴሕ ተስጂል ዐፍሽ እግል አከዶት ምልክ ወመንፈዐት ክምሰልሁመ፣ እተ አሻፈጎት ሐብሬ ጅህድ ገብእ ክምሰል ሀላ ተአመረ። ሙዲር ናይለ መጃል ዲብ እቅሊም ቅብለት በሐር ቀያሕ ሰይድ ሀብተ ሚካኤል ወልደገርጊስ፣ እሊ ዲብ እቅሊም ምግብ ሌጠ ሕዱድ ለዐለ ተስጂል ወሲቀት እት ኩሉ አቃሊም ወአብያት ፍርድ እግል ሊጊስ ክምሰልቱ ወድሐ። ሓክም እቅሊም ቅብለት በሐር ቀያሕ ብሪጋደር ጀነራል ተክለ ልብሱ እተ አስመዐ ከሊመት መድብኢ፣ ለመሕበር ጎማት እት ወቀሎት ፈሀም ወእተይ ወጠን ለቡቱ መክሰብ እብ ቀሊል ክምሰል ኢልትዋገም እንደ ሸርሐ፣ እዳረት እቅሊም ኩሉ ምና ለልትሐዜ እግል ቲዴ ዱሊት ክምሰልተ አከደ። እት እቅሊም ዐንሰበ መትነዛም አንሳት እንደ ትደቀበ ፈህመን እግል ወቀሎት ዲብ 30 ወሐተ ኦክቶበር ወሐተ ኖቨምበር እት መዲነት ከረን ህድግ ገብአ። እተ እግል ዝክረት 40 ሰነት መትአሳስ መሕበር ለትጀመዐ ሸቃለ መአሰሳት ሕኩመት ወደረሰ 11 ፈስል ለሻረከው እቱ ህድግ ታሪክ አንሳት ዲብ ወጠንያት ክምሰልሁመ ሓድረት ሓለት ለከስስ ፋይሕ ተሀደገ እቱ። መስኡል ለመሕበር ዲብ እቅሊም ዐንሰበ አሰይዳ አምነ ሐሰን እተ አስመዐተ ከሊመት፣ አንሳት ክሱት እግለ ለሀለ አብካት ተዕሊም እብ ዋጅብ እግል ልትነፈዐ እቡ ክምሰልሁመ መሻረከተን ዲብ ኩሉ መጃላት እግል ልወቅለ አትፋቀደት። አንሳት እት ኩሉ መጃላት ለሰጀለያሁ ሰርገል ለሸርሐት መስኡለት እዳረት ወማልየት ናይለ መሕበር ዲብ አቅሊም ዐንሰባ አሰይዳ ጽዮን ዑቅባ ሚካኤል እግለ ረክበት ህሌት ነቲጀት እብ ዋጅብ እንዳ ትነፈዐ እበ እግል ዝያድ ሽቁል እግል ልትዐንደቀ ትፋኔት። ዝክረት 40 ሰነት መትአሳስ መሕበር ወጠን አዋልድ አንሳት ኤርትርያ እት ሙዴርየት ጸሮና እብ ሕድ ለሸብህ አግቡይ ክምሰል ትፈቀደት ልትአመር። እት ሙዴርየት ቅሮራ መትከምካም ደገጊት ለተአትናይት ፍገሪት ትትረከብ ምኑ ክምሰል ህሌት ሙዲር ለሙዴርየት ሐበራ። አሰይድ እድሪስ ዐሊ ምስል እብ ደረጀት ሙዴርየት ለተአሰሰት ለጅነት እተ ለወደዮ እጅትማዕ፣ ፈዛዐት ሸዐብ እንደ ትወቀለት እግል ዝያድ ሽቁል እግል ልሽቀው እንደ አትፋቀዳ፣ እት ዐራግ፣ ሐሊበት፣ አፍላግ፣ ግራት ወብዕድ ደዋይሕ እት እትፋቅየት ክምሰል ትበጽሐ አፍሀማ። ሙዲር ሙዴርየት ቅሮራ አሰይድ እድሪስ ዐሊ ደንጎባ መሻረከት ደረሰ እግል ወቀሎት፣ መጥመጦርለ እግል መትከምካም ደገጊት ገብእ ለሀለ ተዕቢኣት ክምሰል ልትሸቄ እቡ ወድሐ። ፖሊስ ትራፊክ እቅሊም ጋሽ በርካ ፈሀም ደረሰ ዲብ ቃኑን እግል ልዕበ ለሀደፉ ሰሚናር ምን ረውደት አስክ ካልኣይት ደረጀት እግል ለሀለው ደረሰ ተሀየበ። ሀደፍ ናይለ ምን ዮም 22 አስክ 5 ኖቨምበር እግል ዝያድ 12,000 ደረሳይ ለተሀየበ ተእሂል ፈዛዐት ደረሰት ቃኑን ዓመተን ወናይ ሸባብ ፍንቲት ህዬ ርሖም ምን ጀሪመት እግል ለአንግፎ ወዲብ ዳፍዖት ዶሮም እግል ለቀድሞ ክምሰልቱ መስኡል ፖሊስ ትራፊክ ናይለ አቅሊም ሜጀር ሀብተ ገብሩ ሸርሐ። ደረሰ አኪደት ቃኑን ትራፊክ ወእብ ሰበቡ ለትጀረ ጀሪመት እብ ክቡድ ክምሰል ትትረአ እንደ ሸርሐ፣ እግል ለነስአሙ ህለው ተእሂላት እብ ዋጅብ እግል ልትነፈዑ እቡ አትፋቀዳ። እብ ደረጀት እቅሊም እተ ሐልፈ ወአውረሐት እብ ዓመት ዝያድ 2660 ኪደት ቃኑን ትራፊክ ክምሰል ሰጀለ፣ ወእብ ሰበቡ አርወሐት 12 ነፈር ክምሰል ፈኔት ወዝያድ 1.3 ሚልዮን ለልትዋገም ዐፍሽ ክምሰል ደመረ ሐበረ። ሰክረተር ፖሊስ ትራፊክ እቅሊም ጋሽ በርካ ሰይድ ያሲን መሐመድ እብ ጀህቱ፣ እብ ሰበት ኢመትአያስ መዋጥኒን እት ክል አምዕል ጀሪመት ክምሰል ጀረ እንደ አሸረ፣ ደረሰ ወሸባባት ዲብ ዐቂብ ቃኑን ትራፊክ ዶሮም እግል ለቀድሞ አትፋቀዳ። እለ ክርን ገቢል ኤርትርያ ታ። አኽባር ካርጅ። ቅዋት አምን ናይጄርያ እት ረአስለ ምን ቃኑን በረ ሸቁ ለዐለው እበ ለወደው ዐመልያት፣ እት መዲነት ኢባደን እሱራም ለዐለው 259 ነፈር ዐተቀው። ወሳይል እዕላም ናይጄርያ እግለ አንሳት ወአጀኒት ለልትረከቦ ዲቦም መዋጥኒን እበ ለህሽወ አሪም ወክድ እት ሐብስ ለልርአ ስወር ነሽራ። ኦሮት ምነ እሱራም ለዐለው እተ አስመዐ ከሊመት፣ እግል ኢልህረቦ እብ ሰላስል እሱራም ክምሰል ዐለው ወእተ አምዕል ሐቴ ወለኢትክፌ ወጅበት ነስኦ ክምሰል ዐለው፣ ወለኢትከፌ ወጅበት ነስኦ ክምሰል ዐለው ሸርሐ። ሕኩመት ናይጄርያ እተ ሐልፈ ወርሕ ኦክቶበር እተ አፍገረቱ ሸርሕ እት ረአስ ሙጅሪሚን ምስዳር ትርድት እግል ትንሰእ ክምሰልቱ እት እምርት ዐለት። እብ ተስዲር መዓድን ለትትአመር ዛምቢያ፣ እብ እተያ ዲብ ብዕዳት ድወል ዲብ ትልእክ እተይ መዓራ እግል ትወቅል ጅህድ ወደ ክምሰል ህሌት ተአመረ። ሕኩመት ዛምቢያ ለመጃል እግል አትናያት እተ ለወደዩ ፊራሮ፣ እብ ብሕታ መዓር ለለአፈሩ ሐረስቶት ዲብ መአሰሳት እግል ትጠውር ትከድም ክምሰል ህሌት ሸርሐ። ለመጃል አግደ ዔማት ሐረስቶት ጋብእ አው ገብእ ክም ሀለ ሰበት እለ ህዬ፣ እተ ዐድ ለህሌት ሓለት ሕግላን እግል አብደዮት ሰዳይት ክምሰል ገብእ እሙር ሀላ። እብለ ተአትናይት ሕኩመት ዛምቢያ፣ እግላ እት ወክድ እሊ ዲብ 2000 ቶን ሌጠ ሕዱድ ለዐለ እተይ መዓር ዲብ 10,000 ቶን እግል ትወቀሎት በርናምጅ ጻብጠት ክምሰል ህሌት እሙር ሀላ። እት መዲነት ኒው ዴልሂ እባ ሱዱፍ ሀላ ወእት ዓፍየት ወድ አዳም መደረት ዐባይ ለተአጀሬ እኪት ሓለት ጀው ድብአት ለዐለያ መዳርስ ክምሰል ትከሰተያ ልትአመር። እብ አሳስ ለተቃሪር ሐቆ ሰነት 2016 ለአኬት ክምሰልተ ለትሸረሕ ሓለት ጀው፣ እተ ሐልፈ ሳምን ሀድአት ሰበት ዐለት ከደማት እጅትማዕየት ናይለ ዐድ ክምሰል ትኩሩም ዐለ ወአዜ ክምሰል አስተብደ ወሳይል እዕላም ሸርሐት ህለ። ምናተ ሰብ መዝላ መዲነት እተ ለአፍገረው ሸርሕ፣ እት ከደን ናይላ መዳርስ ወብዕድ ከደማት መአሰሳት እግል ወክዱ እት ኩሩም ክምሰል ሀላ ተአመረ። ሓይሳም ወሓይሳት መተንስያትና አክባር ዲብላ ታምም ሀላ።